ມາແຈະເຂົ້າໂພດຢູ່ໃນບ້ານຕໍ່ພີ່ນ້ອງ. ເຮັດຫຍັງຍາຍ? ຍາຍກໍເລີຍເຫງົາບໍ? ເຮັດກິນຫຍັງນີ້? ອັນນີ້ນະ ຊິອອມຫວາຍນີ້ເດ້ ຫວາຍ. ໂອ້ ໄດ້ຫວາຍມາໃສ? ອັນເຂົາຊື້ມາໃຫ້ ຫວາຍສອງຖົງ ລາວຢູ່ຫຼາຍຄົນ. ຢູ່ຫຼາຍຄົນ. ຂອບໃຈເດີ. ໂດຍ. ບໍ່ໄດ້ເຂົ້າມາບ້ານຫຼາຍມື້ແລ້ວ. ຍັງເຫິງຢູ່ແມ່ເຖົ້າ ເຮືອນຍັງບໍ່ແລ້ວ. ດຽວຊິເອົາໄປແຈກໃຫ້ຊ້າງ. ສະບາຍດີເດີພີ່ນ້ອງຈ້າ. ສະບາຍດີເດີພີ່ນ້ອງ. ແຈກໃຫ້ຊ້າງ ຍັງຊິເຫຼືອຈັກຖົງມາແຈກຢູ່ນະ. ດຽວມາເບິ່ງຄວາມຄືບໜ້າພີ່ນ້ອງ ຂອງຊ້າງໃນບ້ານ. ຮະ? ອັນນີ້ເຂົາເອີ້ນສີເທົາເຂັ້ມ. ເຮົາຕ້ອງໃສ່ສີເທົາເຂັ້ມ ແລ້ວກໍຕັດກັບສີເທົາຈາງຕີນມັນ ຫຼືວ່າໃສ່ຕີນເດ້ ມັນມີແອວມັນ. ເຮືອນເຮົາມີແອວ ມີແລ່ນບົວແອວເດ້. ອັນນີ້ເຂົາບໍ່ໄດ້ມີບົວແອວ ເຮົາຕ້ອງໃຫ້ຕັດກັນ. ເຂົາແຈກຊ້າງອະໄລທາສີໃຫ້ພີ່ນ້ອງ ຈັ່ງບໍ່ວືບບໍ່ວິ. ແມ່ນ. ເຂົາທາເອງມັນວືບ ໃຫ້ວືບນີ້ຊິໄດ້. ສີທາຊ້າງ ຊ້າງທາໃສ່ເຮົາຫັ້ນແຫຼະ. ອັນນີ້ສີທາຊ້າງເຮົານີ້ ຢ້ານມັນຊ້າງທາສີ. ມາແຈກຫຼາຍເທື່ອ ລອບນີ້ຊື້ຊ່ອຍໄດ໋ບັດນີ້ນະ. ເບິດງົບແລ້ວເຮັດເຮືອນນະ. ເບິດງົບແລ້ວຊື້ຊ່ອຍແດ່. ກໍນະ ຂໍຄ່າຊ່າງຄືນລາວ. ຂໍຄ່າຊ່າງຄືນໄດ້ບັດນີ້. ມາເບິ່ງຄວາມຄືບໜ້າຂອງຊ່າງຂ້ອຍພີ່ນ້ອງ. ເຊັນໄວ້. ໂອເຄ. ຖ້າເບີກເງິນນຳເຈົ້າລາວຊິວ່າ. ເບີກເງິນແລ້ວເຮົາກໍຫັກອອກຄ່າເຂົ້າໂພດ. ເຂົ້າໂພດມັນບໍ່ອັນ ເປັນຈັ່ງໃດພີ່ນ້ອງ ແລ່ນບົວແລ້ວເປັນຈັ່ງໃດແດ່? ມາເບິ່ງພີ່ນ້ອງ ແລ່ນບົວແລ້ວນີ້ ມື້ນີ້ແລ່ນບົວເນາະ. ງາມຂຶ້ນຢູ່ບໍ່? ເປັນໃດ ມີຂອບແລ້ວງາມບໍ່? ພໍມີຂອບແລ້ວງາມຂຶ້ນມາທັນທີເລີຍ. ຍັງແລ່ນບົວອັນບານປະຕູໜ້າຕ່າງ ແລ້ວກໍແລ່ນບົວແອວມັນພີ່ນ້ອງ. ນີ້ແອວ ຊ່າງເພິ່ນໃສ່ລວດ ແລ້ວກໍໃສ່ເປັນປູນເນາະພີ່ນ້ອງ. ແລ່ນບົວເອົາປູນເຮັດເອງ ບໍ່ໄດ້ບົວປູນແບບສຳເລັດເນາະ ເຮັດແລ່ນບົວປູນແບບນີ້. ບໍ່ເອົາໄດ້ຊ່າງລ້ານ ຝົນຕົກມາລະຄຸລົງເບິດນີ້. ຮັບປະກັນສຸດສາຍຕາ. ຮັບປະກັນສຸດສາຍຕາບໍ່? ຊິບຫາຍແລ້ວ. ຈັ່ງວ່າໄຂປະຕູອອກສ່ອງລົງມາເບິ່ງໜ້າຕ່າງ ເພາະລຸລົງມາໃສ່ຫົວນີ້ບໍ່ເອົາໃດ໋. ພີ່ນ້ອງ FC ເພິ່ນຍັງຄິດ ຍັງອັນຢາກເຫັນຊ່າງປຸຄືເກົ່າ. ແມ່ນພີ່ນ້ອງ ຍັງຊິໄດ້ເຫັນອີກຫຼາຍມື້ຫຼາຍເດືອນຢູ່ ເພາະວ່າຍັງມີງານຕໍ່ອີກຂອງແມ່ເຖົ້າມາລາ. ວ້າຍ ຢ່າມາເປັນພໍ່ເຖົ້າຂ້ອຍໄດ້ ກິນຢູ່ນອນນຳແລ້ວເນາະ. ແມ່ເຖົ້າຂ້ອຍນະລ້ຽງດີກວ່າຂ້ອຍອີກ ຂ້ອຍຊິບອກໃຫ້ ເປັນງານນຳລາວນະ. ຂ້ອຍຍັງວ່າ ຂ້ອຍຍັງຊື້ກັບຄົງກັບເຂົ້າມາໃຫ້ ແຕ່ລາວນີ້ໃຫ້ກິນນຳຊຸມື້ເລີຍ ເຊົ້າ ທ່ຽງ ແລງ ກິນຢູ່ນອນນຳ. ທາງລາວລາວບໍ່ເອົາແຕ່ກິນຢູ່ ເອົາແຕ່ນອນນຳ. ເອົາແຕ່ນອນນຳ. ຊ່າງດາວ ໂອ້ ຊ່າງດາວນີ້ຈາກລາຄາ 170,000 ຊິເພີ່ມເປັນ 200,000 ຄັນແນວນັ້ນນະ. ກິນຢູ່ບໍ່ເອົາ ເອົາແຕ່ນອນນຳນີ້. ແລ່ນແອວມັນພີ່ນ້ອງ. ແອວ ຖ້າເບິ່ງເນາະ ຖ້າເບິ່ງໂລດ. ຫຼັງຈາກແລ້ວກໍຊິໄດ້ທາສີ. ແມ່ນ ທາສີກໍຊ່າງເຮົານີ້ແຫຼະພີ່ນ້ອງເນາະ ຈ້າງເພິ່ນເຮັດໃຫ້ເລີຍ. ຕິດໃໝ່ເນາະ ເພາະວ່າກະເທີນເພິ່ນໄດ້ມາເຮັດໃຫ້ແລ້ວເດ້ພີ່ນ້ອງ ບອສກໍເລີຍໃຫ້ເພິ່ນເຮັດໃຫ້ເລີຍເນາະ. ແຕ່ກີ້ນະ ຊ່າງມາເຮັດໃຫ້ເຮົາບໍ່ຢູ່ເນາະ. ແມ່ນ. ແລ້ວບາດນີ້ກະເບື້ອງອັນເກົ່າກໍບໍ່ມີພີ່ນ້ອງເອີຍ ກໍເລີຍໄດ້ແບບ ສົ່ງມາເສີມໜ້ອຍໜຶ່ງ. ບ້ານນອກ ຢ່າມັນ. ອັນນີ້ເອົາອັນເກົ່າຕິດໃໝ່ ມັນຄວັກອອກແຕ່ກີ້ນະ. ຕິດອັນ ເອົາກະເບື້ອງອັນໃໝ່ນະ ມີແຕ່ສະເພາະອັນນີ້ອັນດຽວນີ້ແຫຼະພີ່ນ້ອງ. ອັນອື່ນກະອັນເກົ່າເບິດ ບອຍໃຫ້ລາວເຮັດອັນເກົ່າ. ມັນບໍ່ມີແລ້ວລາຍເກົ່າ. ບໍ່ມີ ບໍ່ມີ ຫາຍາກຊິມາຊື້ລາຍເກົ່າ. ຕົວນີ້ນະ ອັນໃໝ່ນີ້ ໂຕນີ້ນະ ບ່ອນຕີນຄັນໄດນະ ກະອັນໃໝ່ພີ່ນ້ອງ ຫາຊື້ບໍ່ມີແບບເກົ່າ. ບໍ່ມີ ບໍ່ເຄີຍມີດອກ. ເພາະມັນເປັນຫ້ອງຂອງມັນຢູ່ເດ້ ສົມມຸດວ່າອັນນັ້ນນີ້ມັນກໍຄັນຫ້ອງ ຢ່າມັນງາມຢູ່. ຂ້ອຍຮູ້ແລ້ວ ຂ້ອຍຖາມວ່າ ອັນທີ່ເຂົາກັ້ນຫ້ອງ ເຂົາເອີ້ນຫຍັງ ກັ້ນຫ້ອງກັ້ນເອງ ເຂົາເອີ້ນສາກກັ້ນຫ້ອງກັ້ນເອງເນາະ ວ່າມັນຖືກອັນແມັດກະເລໜຶ່ງນະ ລ້ານກວ່າ ມັນຊິຖືກຢູ່ 2000 ກວ່າ ກໍ 1000 ກວ່າ ປະມານລ້ານກວ່າ ລ້ານກວ່າ ປະມານ 2000 ເນາະ. ນີ້ກັ້ນຫ້ອງນີ້ ກັ້ນຫ້ອງຂ້າງໃນ ອັດອັນນີ້ນະ ເຈາະຫັ້ນ ຊິເຈາະປະຕູຢູ່ນີ້ ຊິເຈາະເຮັດປະຕູ ແຕ່ວ່າບໍ່ໄດ້ເຮັດປະຕູແບບນີ້ພີ່ນ້ອງ ຊິເຮັດເປັນເອາະວົງມົນແນວນີ້ເດ້ ບໍ່ມີບານປະຕູຫັ້ນນະ ແບບຍ່າງຊ່ອງເລີຍ ບໍ່ໄດ້ອັດປະຕູ ເຮັດເປັນແບບວ່າແນວນັ້ນ. ເພາະວ່າມື້ໜ້າຄັນເຮົາເຮັດຊັ້ນລອຍ ເຮັດຂ້າງນີ້ ແມ່ນ ເຮັດຊັ້ນລອຍ ເຮັດຂ້າງນີ້ ແຕ່ວ່າອັນນີ້ເອົາຊິເຮັດຫິ້ງພະຢູ່ນີ້ພີ່ນ້ອງ ໃຫ້ຊ່າງເຮັດ. ຮະ? ຫິ້ງພະ ຫິ້ງພະໃນໃສ? ຄືບໍ່ເອົາໄວ້ໃນຫ້ອງ ຫ້ອງທີ່ເຮົາຊິເຮັດ? ເຈົ້າຊິນອນຢູ່ຫັ້ນ. ເອົ້າ ເຈົ້າກໍວຸ່ນວາຍຢູ່. ບໍ່ແມ່ນ ມັນຄົນລະຫ້ອງຫັ້ນເດ້ ຫ້ອງອີ່ແມ່ເດ້. ເຮັດຫິ້ງໄວ້ໜ້ອຍໜຶ່ງ ຈັບໄວ້. ອໍ ເອົາ ແລ້ວແຕ່ ມັກແນວໃດກໍເຮັດໂລດ. ຮູ້ສຶກວ່າດູດີຂຶ້ນຫຼາຍເນາະ ຖືວ່າອອກມາໄດ້ຕາມແບບທີ່ຂ້ອຍຢາກໄດ້ເລີຍພີ່ນ້ອງ. ຊ່າງຂ້ອຍຝີມືບໍ່ໄດ້ທຳມະດາເດ້ ເຮັດເປັນເບິດທຸກຢ່າງເນາະ ໃຫ້ເຮັດຫຍັງກໍເຮັດ ຊ່າງຂ້ອຍນະ ບໍ່ຕ້ອງຫ່ວງ. ເຮັດຫຍັງ ໃຫ້ເຮັດຫຍັງກໍເຮັດ ຊ່າງມັນ ຂໍແຕ່ມີເງິນໃຫ້ເບີກ. ສຳລັບຂ້ອຍນະ ຂ້ອຍເອົາມັກຊ່າງແບບນີ້ພີ່ນ້ອງ ທີ່ເຮັດໄດ້ເບິດທຸກຢ່າງແນວນີ້ແຫຼະ ບໍ່ແບບວ່າບໍ່ມີຄຳວ່າເຮັດບໍ່ໄດ້. ມີຢ່າງດຽວເຮັດບໍ່ໄດ້. ຫຍັງ? ເມຍເຂົາ. ເມຍເຂົາ ວ້າຍ ແນວນັ້ນແຫຼະເຮັດບໍ່ໄດ້ດອກ ຕາຍໂລດຊ່າງຂ້ອຍ. ເຮັດຕາຍໂລດ. ຄັນເຮັດນີ້ຕາຍໂລດ. ໃນໃສລະຂວານຂີ້ໝູໃຜປາດໄວ້ ລະວັງ ຢ່າຖືເມືອໃຫ້ເມຍເຫັນເດີ ເມຍເຫັນປະຈິປະສັບເຂົາອີກ. ບໍ່ ເຮັດບໍ່ໄດ້ແລ້ວລະ. ຊ່າງຢູ່ນີ້ນີ້ ມີແຕ່ຜູ້ຝີມືພີ່ນ້ອງ ໂດຍສະເພາະພຸ້ນ ພຸ້ນຊ່າງແປຂ້ອຍ ທາງນັ້ນລາວຊິບໍ່ປາກ ຊ່າງແປພີ່ນ້ອງ ເຮັດຢ່າງດຽວນະ ຫຍັງບໍ່ສໍ້ເຮັດ ມີຫຍັງໃຫ້ເຮັດ ເຮັດລາວ. ຫັກຄົນລະເຄິ່ງ ຫານເຄິ່ງ. ໄອ້ເຮືອນອັນແມ່ເຖົ້າມາລາ ຂ້ອຍບອກເພິ່ນແລ້ວ ໃຫ້ໄປຫາມື້ແລ້ວ ເພິ່ນວ່າມື້ບໍ່ໄດ້ ເພິ່ນຢາກໄປເຄິ່ງເຮືອນ ເຮົາວ່າມັນບໍ່ແມ່ນແນວເຮົາ ມັນຕ້ອງໄດ້ມື້ຊະກ່ອນ ຈັ່ງໃຫ້ຊ່າງມາເຄິ່ງ ເຮົາວ່າ ເລື່ອງຢຸດງານຂອງເຮົາ ເຮົາບໍ່ໄດ້ຍາກຢູ່ແລ້ວ ໄດ້ມື້ແລ້ວກະຢຸດອອກໄປເຄິ່ງພຸ້ນກ່ອນກໍໄດ້ເດ້ ຊິຍາກ ແລ້ວວ່າ ມັນຍາກ ບັດຍໍຈັກຄັ້ງແລ້ວ. ໂອ້ຍ ບອກລາວແລ້ວວ່າ ຖາມຜູ້ເຖົ້າ ຖາມຜູ້ແກ່ເຂົາເຈົ້າເບິ່ງ ຫາມື້ຫາຍາມ. ເສົາຊຸມເຈົ້າສ້າງໄວ້ແລ້ວຊະ? ເສົານະ ສ້າງແລ້ວ ສ້າງຢູ່. ນັ້ນແຫຼະ ສຳຄັນນຳສ້າງເສົາຫັ້ນແຫຼະ. ບ່ອນເຂົາເຈົ້າມີລົດເຄນ. ແມ່ນໆ ສ້າງເສົາໄວ້ແລ້ວ ແລ້ວກໍມີແຕ່ຫາມື້ແລ້ວແຫຼະບາດນີ້ຊະ. ອັນນີ້ນີ້ຂອງໃຜຈະສັ່ງ? ໄປສັ່ງຢູ່ບ້ານຫຍັງ ໜອງບົກ ຫຼືບ້ານອີ່ຫຍັງວະ ແມັດລະ 300 ຍ່ອຍພ້ອມ. ເຄນຄືກັນ. ແມັດລະ 300 ໜ້າ 18. ຂ້ອຍບອກເພິ່ນແລ້ວພີ່ນ້ອງ ແມ່ເຖົ້າມາລາຂ້ອຍນະ ຄັນບໍ່ຊອມເບິ່ງນຳເພິ່ນນະບໍ່ໄດ້ ບໍ່ຈັກເພິ່ນ. ກໍເລີຍບອກເພິ່ນວ່າໃຫ້ໄປຫາມື້ຊະກ່ອນຈຶ່ງຕັ້ງເສົາ ເພາະວ່າເຮືອນນີ້ບໍ່ແມ່ນເຮົາຢາກເຄິ່ງມື້ໃດກໍໄດ້ເດ້ພີ່ນ້ອງ. ຕອນແລກບໍ່ກໍຄິດແນວນັ້ນ ທີ່ຈິງມັນຕ້ອງຫາມື້ ໄດ້ມື້ຍົກ ເຂົາຈັ່ງໃຫ້ເຄິ່ງເຮືອນ ເຄິ່ງໄວ້ກ່ອນບໍ່ໄດ້. ຜູ້ ບໍ່ວ່າເຮັດແນວຂ້ອງກະປອມນະຊ່າງ. ແມ່ນອີ່ຫຼີບໍ່ຈັກນະ. ໂອ້ ລາວເຮັດຄັກອີ່ຫຼີ. ຂັບລົດເລາະຕາມທາງມາ. ຖ້າເບິ່ງພີ່ນ້ອງ ບັດເພິ່ນໃສ່ຂອບແລ້ວ ຈັບຫຼ່ຽມຄັກແນ່. ຫຼ່ຽມນີ້ ຫຼ່ຽມຈັບຄັກເດ້ພີ່ນ້ອງ ຫຼ່ຽມຍາກນຳຈັບຫຼ່ຽມນັ້ນນະ. ເອົາແບບມືບາຍແລ້ວບາດມືຈວດເລີຍເດີຊ່າງ. ມືຊູນລະບາດຈັດເລີຍ. ມືບາຍຫຼ່ຽມເອົາຍາກເດ້. ແມງວັນບິນຕຳຂາດເຄິ່ງ. ເອີ ແມງວັນບິນຕຳລະຂາດເຄິ່ງໂລດ. ເອົາຫຼ່ຽມແບບຄົມໆໂລດ. ສະຫຼຸບກໍຄືທາສີນີ້ກໍໃຫ້ຊ່າງເຮົາເອງນີ້ແຫຼະພີ່ນ້ອງທານະ ເພາະວ່າໜຶ່ງມາກໍຊິໄດ້ງາມ ສອງມາກໍເຂົາເຈົ້າກໍເທີນໄດ້ເຮັດໃຫ້ເຮົາເບິດຫັ້ນເດ ໃຫ້ເຂົາເຈົ້າເຮັດໃຫ້ເລີຍຊີ້ນະ. ຄືເບິ່ງ ຜູ້ຮັບປາດ ຜູ້ຮັບໂປະປູນກໍຄືຊ່າງລ້ານ ຜູ້ເຮັດຫຼ່ຽມກໍຄື ດຽວຖ້າເບິ່ງພີ່ນ້ອງເນາະ ວ່າຊິຂຶ້ນໄປຊື້ສີເລີຍມາໃຫ້ຊ່າງເພິ່ນໄວ້ທາ. ຕອນງານທີ່ຕ້ອງເຮັດກໍຄືມີ ທີ່ຕ້ອງເຮັດກ່ອນຊິໄດ້ເຂົ້າມາຢູ່ບ້ານເນາະພີ່ນ້ອງ ກໍຊິມີຫຍັງທີ່ບອຍເຮັດເພີ່ມນັ້ນກໍຄືເຈາະປະຕູນີ້ ເຮັດຫ້ອງຢູ່ນັ້ນ ແລ້ວກໍທາສີເນາະ ແລ້ວກໍແລ້ວຈົບງານບາດນີ້ ເຫຼືອແຕ່ສ່ຳນີ້ພີ່ນ້ອງງານ. ແລ້ວກໍວ່າຊິໃຫ້ຊ່າງ ຄິດວ່າໜ້າຊິໃຫ້ເຂົາເຈົ້າຕິດເພດານໃຫ້ ເພາະຊ່າງບອກວ່ານີ້ເຂົາເຈົ້າຮັບເຮັດເບິດທຸກຢ່າງພີ່ນ້ອງ ນັບຕັ້ງແຕ່ຕີຝາ ຕີເພດານ.